ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດກະໄດ້ໄປເຫັນຄລິບຄລິບໜຶ່ງພີ່ນ້ອງ ທີ່ເປັນຄລິບຂອງພີ່ນ້ອງຊາວໄທເນາະ ທີ່ທຳອາຊີບກວາດຖະໜົນ ເປັນອາຊີບທີ່ຄົນລາວເຮົາອາດຈະບໍ່ຢາກເຮັດເນາະ ຫຼືວ່າເປັນອາຊີບທີ່ຄົນລາວມອງວ່າບໍ່ມີກຽດ ບໍ່ມີສັກສີ. ແຕ່ວ່າຢູ່ໃນປະເທດໄທພີ່ນ້ອງ ລາຍໄດ້ດີມາກເນາະ ຈົນວ່າພີ່ຄົນນີ້ເນາະ ພີ່ສາວໄທຄົນນີ້ ພະນັກງານກວາດຖະໜົນ ສາມາດຊື້ລົດຫຼູໄດ້ໜຶ່ງຄັນເນາະ ລົດແຄມຣີ ທຳງານກວາດຖະໜົນມາ 30 ປີ. ດຽວບ່າວຍອດຈະເບິ່ງເຂົາເນາະ. ມາອີກເລື່ອງໜຶ່ງ ອັນນີ້ກໍເປັນເລື່ອງລົດເໝືອນກັນ ຄືມີພະນັກງານກວາດຖະໜົນເຂົາລົງມາຈາກໂຕໂຍຕ້າແຄມຣີ ແລ້ວປາກົດວ່າກໍມີຄົນໄປຖ່າຍຮູບ ແລ້ວຫຼາຍຄົນກໍອາດຈະຄິດອະ ບອກ ໂຫ ທຳໄມກວາດຖະໜົນແລ້ວສາມາດຊື້ລົດແຄມຣີໄດ້ເລີຍເຫຣອ? ຄຸນຜູ້ຊົມຄັບ ພາບເນີ້ຍມີຫຼາຍຄົນຊື່ນຊົມນະ ເພາະເອົາຈິງ ສະແດງວ່າເຂົາຕ້ອງເກັບເງິນ ແລ້ວກີ່ປີອະ ກວ່າຈະສາມາດຊື້ລົດຄັນນີ້ໄດ້ ວັນນີ້ເຮົາໄປເຈີນະຄັບ ຄຸນຜູ້ຊົມຄັບ ກັບຄຸນພີ່ພອນຍະມົນ ຊຶ່ງເປັນພະນັກງານກວາດຖະໜົນ. ຄຸນຜູ້ຊົມຮູ້ວ່າຄຸນພີ່ເນີ້ຍ ເອົາຈິງນະ ແກກວາດຖະໜົນມາ 30 ປີແລ້ວນະຮະ ແລ້ວເຮົາເພິ່ງຮູ້ ຄຸນຜູ້ຊົມເຊື່ອໄໝວ່າ ຄືຢ່າງນີ້ ອາຊີບກວາດຖະໜົນເນີ້ຍ ຕ້ອງບອກກ່ອນເລີຍວ່າ ບາງຄົນຄິດວ່າໄມ່ມີໃຄຢາກທຳ ເພາະໜຶ່ງມັນຄວັນ ສອງກໍຄືມັນສ່ຽງອັນຕະລາຍ. ຄຸນຜູ້ຊົມເຊື່ອໄໝວ່າຕອນນີ້ແຕ່ລະເຂດ ຄຸນພີ່ເລົ່າໃຫ້ເຮົາຟັງບອກ ຮູ້ວ່າຈົບປະລິນຍາຕີ ແຫ່ມາສະໝັກກວາດຖະໜົນນະ ຄຸນຜູ້ຊົມຮະ ເຮົາກັບມາ ອັນນີ້ກໍເປັນຄລິບເນາະພີ່ນ້ອງເນາະ ເປັນຄລິບຂອງທາງຊ່ອງອຳມະລິນເນາະ ທຸບໂຕະຂາວເນາະ ກໍຂອບຄຸນທາງຊ່ອງຂ່າວເພິ່ນເນາະ ທີ່ບ່າວຍອດໄດ້ເຫັນເນາະ ກໍເລີຍຂໍອະນຸຍາດເພິ່ນເນາະ ທາງຊ່ອງເພິ່ນ ເພື່ອແບບວ່າມາເລົ່າຕໍ່ພີ່ນ້ອງ. ເຊິ່ງວ່າບ່າວຍອດກະໄດ້ຟັງເນາະ ໄດ້ຟັງວ່າ ໂອ້ ຈາກການທີ່ທຳງານນະ ຄືພີ່ນ້ອງຄົນໄທເພິ່ນທຳງານ ເພິ່ນຈະບໍ່ໄດ້ມອງວ່າ ໂອ້ ງານແບບນີ້ ແບບວ່າຕ້ອຍຕ່ຳເດ້ ງານແບບນີ້ດ້ອຍຄ່າເດ້. ເຊິ່ງວ່າງານໃນປະເທດໄທພີ່ນ້ອງ ທຸກໆງານມີອາຊີບເຍອະມາກ ແລະ ງານອັນນີ້ຄືສະເພາະຄົນໄທເນາະ ທີ່ສາມາດທຳໄດ້ ເປັນງານທີ່ກວາດຖະໜົນ ບໍ່ແມ່ນວ່າຕ່າງດ້າວຢາກຈະໄປເຮັດ ສາມາດເຮັດໄດ້ນະພີ່ນ້ອງ. ງານທີ່ເນາະ ເພິ່ນສະຫງວນໄວ້ໃຫ້ຄົນໄທນັ້ນກໍຄືກວາດຖະໜົນເນາະ ທີ່ແບບງານເຮົາຮູ້ນະ ຄືບ່າວຍອດຮູ້ເນາະ ແລ້ວກໍງານ ລປພ ກໍບໍ່ສາມາດເຮັດໄດ້ເນາະ ເພິ່ນສະຫງວນໄວ້ໃຫ້ຄົນໄທ ຄືງານກວາດຖະໜົນນະພີ່ນ້ອງເນາະ. ຄິດເບິ່ງວ່າກວາດຖະໜົນສາມາດຊື້ລົດແຄມຣີໄດ້ໜຶ່ງຄັນ ເພິ່ນທຳງານ 30 ປີ ນັ້ນຄືຄວາມອົດທົນ ຄວາມຂະຫຍັນນະພີ່ນ້ອງເນາະ. ເພິ່ນບໍ່ໄດ້ມອງວ່າງານແບບນີ້ເນາະ ເປັນງານທີ່ລຳບາກເດ້ ງານທີ່ບໍ່ມີກຽດເນາະ ຄືຄົນໄທເພິ່ນຈະບໍ່ໄດ້ມອງແບບນີ້ ເພິ່ນຈະມອງແຄ່ວ່າທຳຢ່າງໃດເນາະ ໃຫ້ໄດ້ເງິນເນາະ ກິນແບບໃດ ໃຊ້ແບບໃດ. ໜຶ່ງເລີຍ ຕ້ອງອົດທົນມາກໆເນາະພີ່ນ້ອງເນາະ ຕ້ອງອົດທົນມາກໆ ເຖິງຈະສາມາດເກັບເງິນຊື້ລົດໄດ້ເນາະພີ່ນ້ອງເນາະ ແລະກະລາຍໄດ້ນີ້ກໍຄ່ອນຂ້າງດີເນາະພີ່ນ້ອງເນາະ ລາຍໄດ້ນະຄ່ອນຂ້າງດີ 16,000 17,000 18,000 ເຖິງ 20,000 ກໍມີເນາະພີ່ນ້ອງເນາະ ງານປະເພດນີ້ນະ. ເຊິ່ງວ່າຄືຖ້າບ້ານເຮົານະ ຄົນທີ່ຈະມີລົດຂັບນີ້ນະພີ່ນ້ອງເນາະ ລົດວີໂກ້ ລົດຣີໂວນີ້ ນອກຈາກວ່າທຳງານເປັນຂ້າລາຊະການເນາະ ຫຼືວ່າທຳງານຄ້າຂາຍຮ້ານໃຫຍ່ໆ ແລ້ວກໍຄົນທີ່ທຳງານທົ່ວໄປນີ້ເນາະ ແບບວ່າເປັນລູກຈ້າງຢູ່ປ້ຳນ້ຳມັນບໍ ກໍບໍ່ສາມາດທີ່ຈະໄດ້ເລີຍເນາະ ຄັນບໍ່ຂາຍທີ່ຊື້ກໍໄດ້. ແຕ່ວ່າຢູ່ໃນປະເທດໄທພີ່ນ້ອງເນາະ ເກັບເງິນສາມາດຊື້ລົດໄດ້ພີ່ນ້ອງ ແຄ່ວ່າເປັນພະນັກງານກວາດຖະໜົນກໍສາມາດຊື້ລົດຫຼູໄດ້ເນາະພີ່ນ້ອງເນາະ ແຄ່ວ່າມີຄວາມຕັ້ງໃຈ ແລະ ອົດທົນ. ເພາະວ່າໃນງານໃນປະເທດໄທນະ ຫຼາຍຢ່າງເນາະ ງານຫຼາຍຢ່າງທີ່ບ່າວຍອດເຫັນແລ້ວກໍທຶ້ງນະ ຫຼາຍງານມາກໆພີ່ນ້ອງ ຢ່າງເຊັ່ນງານກວາດຖະໜົນເນາະ ງານເກັບຂະຫຍະພີ່ນ້ອງ ງານຮັບຊື້ຂອງເກົ່າເນາະ ຄືເຫຼົ່ານີ້ນະ ບ້ານເຮົານີ້ແທບຈະບໍ່ມີໂດຍຊ້ຳໄປເນາະ ຢູ່ທາງຝັ່ງລາວແທບຈະບໍ່ໄດ້ເຫັນໂດຍຊ້ຳໄປ ຄືຮ້ານຮັບຊື້ຂອງເກົ່າບໍເນາະ ໃນເຂດບ່າວຍອດກໍຍັງບໍ່ມີໂດຍຊ້ຳ. ແຕ່ວ່າຢູ່ໃນປະເທດໄທພີ່ນ້ອງເນາະ ຢູ່ໃນປະເທດໄທ ພີ່ນ້ອງ ແບບໃດກໍມີງານເນາະ ຄືຢູ່ໃນເຂດ ກທມ ນີ້ ຄືຄົນກວາດຖະໜົນນີ້ກະຈະເຍອະມາກໆເນາະພີ່ນ້ອງເນາະ ເພາະວ່າເປັນເຂດທ່ອງທ່ຽວເນາະ ແບບວ່າເປັນເມືອງ ຕົວເມືອງໃຫຍ່ພີ່ນ້ອງ ຈຳເປັນຕ້ອງທຳຄວາມສະອາດຖະໜົນ ແລະ ສິ່ງທີ່ສຳຄັນເນາະ ເພິ່ນຈະລ້າງທຸກອາທິດເນາະ ຖະໜົນຈະລ້າງທຸກອາທິດ ຄືຈະມີສາຍສີດເນາະ ມີລົດໃຫຍ່ໆນະພີ່ນ້ອງ ຄ້າຍໆແບບວ່າລົດຈ່າຍນ້ຳ ແບບວ່າຄ້າຍໆລົດດັບເພີງຫັ້ນນະພີ່ນ້ອງເນາະ ເພິ່ນກໍສີດ ສີດ ສີດ ສີດໄປເນາະ ແຕ່ ຕ່ແບບວ່າພື້ນກໍເຮັດໃຫ້ສະອາດເນາະ ສະອາດ ເຊິ່ງວ່າເພິ່ນຈະທຳແບບນີ້ເນາະ ແລະ ສະອາດຍັງບໍ່ພໍເດ້ພີ່ນ້ອງເນາະ ມີຄົນແບບວ່າທຳຄວາມສະອາດຖະໜົນ ສະເພາະແບບວ່າສີດນ້ຳລ້າງນ້ຳນີ້ພີ່ນ້ອງ ສະອາດພໍແລ້ວເນາະ ແລະ ກໍຈະມີ ສົມມຸດວ່າຄືມີເສດໃບໄມ້ໃບຕອງເນາະ ກະຈະມີເຈົ້າໜ້າທີ່ທີ່ກວາດໃບໄມ້ໃບຕອງຕ່າງຫາກອີກພີ່ນ້ອງເນາະ ແລະ ກະເຈົ້າໜ້າທີ່ລ້າງກະຕ່າງຫາກອີກ ຄືຈະຫຼາຍພາກສ່ວນເນາະ ແລະ ບາງທີກະຈະມີເປັນເຂດພື້ນທີ່ໝູ່ບ້ານ ຫຼືວ່າຊຸມຊົນແບບຊີ້ນະພີ່ນ້ອງ ເພິ່ນກໍມາຊ່ອຍກັນອີກເນາະ ເປັນກິດຈະກຳໄປໃນໂຕອີກ ນັ້ນຄືປະເທດໄທ ເຊິ່ງວ່າໄດ້ເຫັນນະພີ່ນ້ອງ ຄືຈັ່ງເຮົາຢູ່ບ້ານເນາະ ມັນບໍ່ໄດ້ມີທີ່ຈະໃຫ້ລ້າງ ຄືບ້ານບ່າວຍອດນະ ລ້າງຍິ່ງສົກກະປົກເນາະ ຖະໜົນບ້ານບ່າວຍອດນະ ເຮັດໃຫ້ວ່າຊັ້ນ ເພາະວ່າຖະໜົນດິນແດງພີ່ນ້ອງ ຖ້າຫາກວ່າຖືກຂີ້ຕົມຫຼາຍເນາະ ແບບວ່າສີດນ້ຳຫຼາຍກະປຽກເປັນຫຼຸມເປັນບໍ່ເນາະ ຍິ່ງລ້າງຍິ່ງສົກກະປົກ. ຖ້າຫາກວ່າຢູ່ໃນເມືອງບ່າວຍອດກໍບໍ່ຮູ້ນະ ເພາະວ່າບ່າວຍອດບໍ່ເຫັນເນາະ ບໍ່ໄດ້ເຫັນ ຄືເຫັນແຕ່ເປັນລົດເນາະພີ່ນ້ອງ ລົດສີດນ້ຳນະ ແຕ່ວ່າຄົນລ້າງເປັນກວາດຈິງໆຈັງໆນີ້ບໍ່ມີ. ຄືຢູ່ໃນເມືອງອຳເພີບ້ານບ່າວຍອດນະ ບ່າວຍອດຫາກໍເຫັນປີແລກເນາະ ບ່າວຍອດເມື່ອປີນີ້ແຫຼະພີ່ນ້ອງ ທີ່ໄດ້ມີໂອກາດໄດ້ເຫັນເນາະ ຢູ່ໃນບ້ານບ່າວຍອດນະ ທີ່ມີໂອກາດໄດ້ເຫັນ ແລະ ຄືບ່າວຍອດລາວເວົ້າສຳຄັນສຸດໆເນາະ ນັ້ນກໍຄືເລື່ອງລາຍໄດ້ຈາກການທຳງານແບບນີ້ນະພີ່ນ້ອງ ລາຍໄດ້ດີມາກໆເນາະ ຖືວ່າສາມາດຊື້ລົດໄດ້ເນາະ ຊື້ລົດ ໄມ່ໃຊ່ລົດກະບະນະພີ່ນ້ອງເນາະ ແຕ່ເປັນລົດສຸດຫຼູເນາະ ແຄມເບຣີສຸດຫຼູ ຖືວ່າກໍເປັນອີກບຸກຄົນເນາະ ທີ່ປະສົບຜົນສຳເລັດຈາກການທຳງານເອົາເຫື່ອແລກເງິນ ທັງທີ່ເພິ່ນກໍເປັນຄົນໄທເນາະ ແຕ່ເພິ່ນກໍບໍ່ໄດ້ເລືອກງານວ່າ ເອີ ຕ້ອງເລືອກງານແບບນີ້ນະ ຕ້ອງທຳງານອອບຟິດເຖິງຈະມີລົດຫຼູ ໄມ່ໃຊ່ເນາະ ທຳງານແບບໃດກໍໄດ້ ເພາະວ່າຢ່າລືມນະ ຄືຢູ່ໃນປະເທດໄທເພິ່ນ ລາຍໄດ້ເພິ່ນດີເນາະ ທຳງານຢ່າງ ໂດຍສະເພາະຄົນໄທເພິ່ນກໍມີສິດເລືອກຢູ່ແລ້ວລະ ບໍ່ແມ່ນວ່າບໍ່ມີງານ ໂອ້ຍ ຈະມາກວາດຖະໜົນເນາະ ງານເຍອະແຍະໄມ່ທຳ ບໍ່ແມ່ນເນາະ ນັ້ນຄືໄມ່ໃຊ່ຄົນໄທ ເພາະຄົນໄທເຂົາຈະທຳແລ້ວເນາະ ມີລາຍໄດ້ ທຳແລ້ວມີເວລາໄປທຳງານອື່ນໄດ້ ເພາະວ່າຄົນໄທທຳງານໄມ່ໄດ້ທຳງານພຽງຢ່າງດຽວເນາະ ບາງຄົນກະເປັນຂ້າລາຊະການ ກະມາວິ່ງແກັບວິ່ງຫຍັງ ມັນຄືຫຼາຍຢ່າງເນາະ ຫຼາຍງານ ຈະໄມ່ຢຸດນິ່ງເນາະ ໄມ່ທຳງານແຄ່ພຽງດ້ານດຽວເນາະ ທຳງານໃນຫຼາຍໆດ້ານ ໃນຫຼາຍໆທາງ ເຖິງຈະມີລາຍໄດ້ເນາະພີ່ນ້ອງເນາະ. ກໍສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງແລ້ວກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະພີ່ນ້ອງເນາະ. ສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ຂໍໃຫ້ໂຊກໝານລ່ຳລວຍ.